ທາງນີ້ໄປບ້ານນາແວງເນາະ ໄປບ້ານນາແວງ. ບໍ່ແມ່ນຊິຮອດນາແວງຕັ້ງເຫິງລະ ບໍ່ແມ່ນເນາະ. ບັດນີ້ເຮົາກໍໄປຕໍ່ເນາະ ທາງນີ້ຍັງໄປນາແວງຢູ່ ສະແດງວ່າເຮົາມາເສັ້ນນາແວງ. ຖ້າເຂົ້າທາງພຸ້ນມັນຊິເຂົ້າໄປສຸດບ້ານນາສະອາດເລີຍເນາະ ແຕ່ວ່າເຂດນີ້ກໍຍັງເປັນເຂດບ້ານນາສະອາດຢູ່ເນາະ ແຕ່ວ່າບໍ່ໄດ້ເປັນໝູ່ບ້ານ. ຖ້າເປັນໝູ່ບ້ານນີ້ ຕົງທີ່ເຮົາຜ່ານມາຕົງໂນ້ນມັນຊິລ້ຽວຊ້າຍເນາະ ມັນຊິເຂົ້າບ້ານນາສະອາດ. ບາດນີ້ເຮົາບໍ່ເຂົ້າທາງພຸ້ນເນາະ ເຮົາລ້ຽວຂວາມາ ເຮົາກໍຕ້ອງໄປທາງນາແວງບາດນີ້ເນາະ ໄປຕາມໄປດູດອກ. ມາສອນຫຼາຍພີ່ນ້ອງ. ກຳລັງປູກໄຮ່ມັນ. ແຍກຊ້າຍ ໜ້າຊິເປັນອອກໄປທາງພຸ້ນແລ້ວເນາະ ບ້ານນາສະອາດ. ໄຮ່ມັນເພິ່ນເນາະ ເຮົາກໍໄປເລື້ອຍໆ. ສີຂຸ້ນໆຢູ່ເນາະ. ໂອ້ ຄັນຖ້ຳພະນີ້ເນາະ ນີ້ ຊຸມຊົນຄົນປ່າ ຊຸມຊົນຄັນຖ້ຳພະເນາະ ຕົງນີ້. ເຮົາມາທາງຊ້າຍນີ້ກໍຊິເປັນໄປທາງບ້ານນາແວງ ນາແວງ. ຕົວນີ້ກໍເປັນປ່າເຫັດ ຄືຊິເຫັດຫຼາຍເນາະແຖວນີ້. ແຫ້ງເບິດລະ ສະແດງວ່າຝົນບໍ່ຕົກເຫິງລະນີ້. ໄຮ່ມັນສອງຂ້າງ. ເພິ່ນຊິໄຖເນາະ ປູກແລ້ວແໝ ມ່ວນໄຖແລ້ວເນາະ ປູກລຽບຮ້ອຍແລ້ວ. ເພິ່ນຊິເຮັດຫຍັງເນາະນີ້ ທໍ່ປະປາບໍ່ນີ້? ກໍໄກຄືກັນເນາະເສັ້ນທາງ. ເສັ້ນບ້ານຄໍນາແວງເນາະ ເສັ້ນທາງລັດອີກເສັ້ນໜຶ່ງເນາະ ບໍ່ໄດ້ໄປນຳເສັ້ນດຳ ເສັ້ນດຳມັນກໍຊິເລັວແດ່ເນາະ ແຕ່ວ່າມັນກໍຊິອ້ອມຄືກັນ. ແຕ່ນີ້ກໍໜ້າຊິເປັນເສັ້ນລັດລະມັ້ງນີ້ເນາະ. ພາເລາະເບິ່ງວິວຂ້າງທາງນີ້ແຫຼະເນາະ. ແລ້ວກໍນ້ຳປະປາ. ປັນຂອງລັດ ຫຼືວ່າຂອງເອກະຊົນເນາະ. ຖາມແດ່ ອັນນີ້ມັນທໍ່ອີ່ຫຍັງອັນນີ້? ທໍ່ນ້ຳປະປາ. ໂອ້ ມາແຕ່ເຂື່ອນ ເຂື່ອນໃສ? ໂອ້ ເຂື່ອນນາແວງ. ໂອ້ ເພິ່ນຊິຕໍ່ມາພີ້ບໍ່ນີ້? ໂອ້ ເປັນຂອງ ອບຕ ຫຼືຂອງອີ່ຫຍັງ? ໂອ້ ໂອ້ໂຫ ເປັນເສັ້ນນີ້ ເປັນເສັ້ນນີ້ຕະຫຼອດເລີຍເນາະ. ໂອ້ ເຂື່ອນນາແວງ ເຂື່ອນນາແວງມັນຢູ່ຕົງໃດ? ເຂື່ອນນາແວງບໍ່ເຄີຍເຫັນ. ໄປນີ້ ໄປນີ້ ອ້ອມໄປໃສຈັ່ງຊິເຫັນ? ຄັນໄປນີ້ນີ້ ອ້ອມໄປໃສຈັ່ງຊິເຫັນ? ໄປຕົງນີ້ບໍ? ບໍ? ໂອ້ ບໍ່ທັນມີນ້ຳ ເພິ່ນເຮັດໃໝ່ບໍ? ໂອ້ ໂອ້ ເພິ່ນຫາກະເຮັດເນາະ. ເລີຍຄັນຖ້ຳພະໄປຫັ້ນບໍ? ເລີຍຄັນຖ້ຳພະໄປຫັ້ນບໍ? ບໍ? ໂອ້ ໂອ້ ກະເຫັນແລ້ວແມ່ນບໍ່? ໄປເສັ້ນນີ້ກະໄດ້ ໄປເສັ້ນນີ້ກະເຫັນແລ້ວແມ່ນບໍ່? ອໍ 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 ຕ້ອງໄປອີກ. ອັນນີ້ມັນຊິໄປອອກເສັ້ນດຳບໍ່ນີ້ ຫຼືຈັ່ງໃດ? ນີ້ລະເສັ້ນນີ້ ມັນຊິໄປອອກໃສເສັ້ນນີ້? ອໍ ອອກເສັ້ນດຳເລີຍ. ອໍ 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 ອັນນີ້ເຂດນີ້ມັນເຂດບ້ານອີ່ຫຍັງ? ບ້ານນາແວງແລ້ວບໍ່ນີ້? ໂອ້ ຕອນນີ້ກຳລັງເຂົ້າເຂດບ້ານນາແວງເນາະ. ອໍ ນີ້ເນາະ ບ້ານນາແວງແລ້ວວ່າຊັ້ນເພິ່ນວ່າ. ອໍ ຄັບ ຄັບ ຂອບຄຸນຫຼາຍໆຄັບ ເນາະ. ເຂດນີ້ກໍເປັນເຂດບ້ານນາແວງແລ້ວ ເຂດນີ້. ໂອ້ ກໍຊິທໍ່ນ້ຳປະປາຈາກເຂື່ອນບ້ານນາແວງເນາະ. ໂອ້ ຈາກພີ້ເນາະ ນີ້ກໍເປັນເສັ້ນຄອນກຣີດ. ອອກມາຈາກທາງແດງກໍເປັນເສັ້ນຄອນກຣີດເນາະ. ໄປເບິ່ງເຂື່ອນຈັກໜ່ອຍ. ນີ້ເນາະ ມາຮອດຝັ່ງພີ້ ມອງໄປພຸ້ນ ພູຖ້ຳທອງເນາະ ແປນເບິດແລ້ວເນາະ ເພິ່ນປູກມັນເບິດແລ້ວ. ນີ້ເນາະ ໜ້າຈະເປັນເຂື່ອນຢູ່ຕົງນີ້ເນາະ. ໄປເບິ່ງເຂື່ອນ. ນີ້ມາຮອດຕົງນີ້ແລ້ວຄັບນີ້ ໂຄງການກໍ່ສ້າງຂອງ ອບຕ ນາແວງເນາະ. ໜ້າຊິເປັນເຂື່ອນ ໜ້າຊິຢູ່ທາງນີ້ເນາະ ໜ້າຊິຕົງນີ້ລະ. ໄປເບິ່ງ. ນີ້ແມ່ນອີ່ຫຼີເນາະ ມັນມີທໍ່ ມີທໍ່ຢູ່ເນາະ. ຊິວ່າເຂື່ອນກໍຄືຊິແມ່ນ ຊິວ່າອ່າງເກັບນ້ຳກໍຄືຊິແມ່ນເນາະ. ະມັນກໍຄືຊິບໍ່ໃຫຍ່ຂະໜາດເຂື່ອນໃຫຍ່ໆເນາະ. ໂອ້ ພີ້ເນາະ ຄົນຢູ່ພີ້. ໂອ້ ນີ້ໄປທາງພຸ້ນກໍໄປພູນ້ຳທອງເນາະ. ສະແດງເຮົາມາຜິດທາງເດ້ນີ້ເນາະ ມັນຕ້ອງເຂົ້າອີກຝັ່ງໜຶ່ງແລ້ວເນາະ ໜ້າຈະເຂົ້າຝັ່ງນັ້ນເນາະ ຫຼືວ່າໄປເສັ້ນນີ້. ໄປເສັ້ນນີ້ໜ້າຊິໄດ້ຢູ່ມັ້ງນີ້ເນາະ ຫຼືວ່າຕິດ ໄປເສັ້ນນັ້ນດີກວ່າເນາະ ກັບທາງເດີມ ໄປອີກເສັ້ນ. ນີ້ມາເຂົ້າອີກເສັ້ນໜຶ່ງເນາະ ໜ້າຊິໄປທາງສັນເຂື່ອນ. ມາທາງນີ້ເພິ່ນປູກມັນຫຼາຍຂະໜາດ. ຍັງເຮັດບໍ່ໄດ້ແລ້ວເນາະ. ນີ້ ໂອ້ ເພິ່ນຍັງເຮັດຢູ່. ໂອ້ ນີ້ເນາະ. ພາມາເບິ່ງເຂື່ອນບ້ານນາແວງເນາະ ເພິ່ນກຳລັງສ້າງຢູ່ ສ້າງທັນໄດ້ແລ້ວເນາະນີ້. ໂອ້ ຖ້າແລ້ວນີ້ ນີ້ກໍນ້ຳນີ້ກໍຫຼາຍຢູ່ເດ້ນີ້ເນາະ. ໄປເລາະເບິ່ງຈັກໜ້ອຍເນາະ ຕາມຄັດສັນເຂື່ອນນີ້ລະນີ້ເນາະ. ໂອ້ ເຫັນແຕ່ຫີນກ້ອນບັກໃຫຍ່ຢູ່ເດ້ຂ້າງລ່າງເນາະ. ເຂື່ອນບ້ານນາແວງ ຕຳບົນນາແວງ ອຳເພີເຂມມະລາດເນາະ. ເບິ່ງແລ້ວນີ້ກໍຊິໃຫຍ່ຢູ່ເນາະ ຕົງກາງເພິ່ນວ່າຊິປະໄວ້ເປັນດອນເນາະ ເບິ່ງຊົງນີ້.